ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏང་ངེ་ཞི་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། དེ་རིང་རྒྱ་གར་གང་པོའི་ནང་ང་ཡུལ་ལི་རྩ་ཁྲིམས་སི་མེས་པོ་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་དུས་ཆེན་131པའི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་གང་ཤ་ནེ་ཞུན་ཅིག་བཏང་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་གཤམ་ཡུལ་ལྗོངས་སི་གཟིགས་སྐོར་རི་ཞག་གསུམ་པའི་ཞག་ག་དེ་རིང་མདའ་བྱ་མ་ཧ་ནུ་གོང་མ་ཧ་ནུ་ཡོག་མ་ཧ་ནུ་ཐང་ཨ་ཅི་ན་ཐང་དང་སྐྱུར་བུ་ཅན་སྒམ་ཡུལ་ཀུན་ནི་གཟིགས་སྐོར་མཛད་དེ་ནོག། ཡང་ཨ་ཅི་ན་ཐང་སྒམ་ཡུལ་ལི་ནང་ང་དེ་རིང་ཅུ་ལི་མེ་ཏོག་དགའ་སྟོན་ནི་ཞག་གཉིས་པའི་མཛད་སྒོ་གྲ་སྒྲིག་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་སན་ན་མཛད། དེ་རིང་རྒྱ་གར་གང་པོའི་ནང་ང་ཡུལ་ལི་རྩ་ཁྲིམས་སི་མེས་པོ་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་དུས་ཆེན་131པ་བརྩི་སྲུང་མཛད་དེ་ནོག། ཡང་སྐུ་གཤེགས་སྒོ་སྐྱོང་ང་དད་གུས་གང་ཤ་ནེ་ཞུན་ཅིག་བཏང་ནོག། གླེ་རྫོང་ནང་ང་འཁྲུངས་སྐར་དུས་ཆེན་ནི་མཛད་སྒོ་ཆེ་ཤོས་པོ་གླེ་པོ་ལོ་ཐང་ངི་ཀ་གྲ་སྒྲིག་མཛད་དེ་ནོག། ཨི་དུས་ལ་དྭགས་པུ་ལིས་སི་ADGP་SS་ཁན་ཌ་རི་སྐུ་ནོར་གཙོས་ཚུལ་ལ་ཐུགས་ས་མཛད་དེ་ནོག། ཨི་སྐོར་ལ་ང་ཞའི་ཐུགས་མི་ནེ་ཨི་སྙན་སྒྲོན་པོ་སན་ན་མཛད། ཌོག་ཊར་བྷིམ་རའོ་ཨམ་བེད་ཀར་རི་རྟམ་ཞག་131པ་རྫོང་ངི་ནང་ངི་མཛད་སྒོ་ཆེ་ཤོས་གླེ་ནང་ང་ལ་དྭགས་ནང་པའི་ཚོགས་འདུ་གཞོན་ནུའི་ཡན་ལག་གི་གྲ་སྒྲིག་མཛད་དེ་ནོག། གླེ་ཇོའི་གཙུག་ལག་ཁང་ནེ་པོ་ལོ་ཐང་ཚུགས་པ་སློབ་ཕྲུག་ཀུན་ནི་ཌོག་ཊར་ཨམ་བེད་ཀར་རི་བྲིས་མཛད་མཁན་ནི་ཚིགས་བཅད་ཁོང་ངི་བསྟོད་པའི་ནང་ང་ཚིགས་བཅད་ཀུན་པང་ལེབ་བི་ཀ་བྲིས་ཏེ་ཡང་སྐུ་པར་ཀུན་ཁུར་ཏེ་ཁྲོམ་སྐོར་ཕིངས་ཏེ་ནོག། གླེ་པོ་ལོ་ཐང་ཀ་མཛད་སྒོ་གྲ་སྒྲིག་མཛད་དེ་ཡོད་མཁན་ནི་ནང་ང་ལ་དྭགས་པུ་ལིས་སི་ADGP་SS་ཁན་ཌ་རི་སྐུ་མགྲོན་གཙོ་དང་ལ་དྭགས་ནང་ཚོགས་སི་ཁྲི་པ་ཐུབ་བསྟན་ཆོས་དབྱངས་གཙོས་པའི་སྐུ་མགྲོན་པ་བཞུགས་ཏེ་འདུག་པིན། མཛད་སྒོ་གསུང་བཤད་མཛད་དེ་ཅིག་སྐུ་ཞབས་SS་ཁན་ཌ་རི་སློབ་ཕྲུག་ཀུན་ལ་ཌོག་ཊར་ཨམ་བེད་ཀར་རི་ཀ་ནེ་བསླབ་བྱ་ལེན་དགོས་མོལ་ལ་མཛད། और खास तौर पे यहाँ पे जो स्टूडेंट्स हैं, उनको मैं ये बताना चाहता हूँ कि अगर हम अपना human potential achieve करना चाहते हैं, तो education is the key. Doctor Baba Saheb Ambedkar ने ये की जो है, खुद अपने लाइफ को अप्लाई की थी। अनुकूल परिस्थिति न होने के बावजूद उन्होंने देश में और विदेशों से पढ़ाई की है और उन पढ़ाई के कारण उनको जो एक ह्यूमन लिबरेशन का जो एक मार्ग दिखाई दिया, वो मार्ग उन्होंने अपने समाज को बताया और उस मार्ग के ऊपर उन्होंने समाज को चलने का आग्रह किया है। तो नॉलेज ये बहुत इंपॉर्टेंट है और हमने, मतलब सभी विद्यार्थियों ने अपने जीवन में नॉलेज का जो है वो ध्यास लेना चाहिए। རྩིས་པའི་སྐུ་མགྲོན་པས་སློབ་ཕྲུག་ཀུན་ལ་ལ་དྭགས་སི་སྤྱི་ཚོགས་སི་ནང་རིགས་རུས་སི་དབྱེ་བ་མེད་མཁན་ཆ་བཅུག་ཅེས་སི་ཐོག་ག་མ་འོངས་པའི་གཞོན་ནུ་ཀུན་ནི་ཀ་རེ་བ་བོར་རད་མོལ་ལ་མཛད། ཁོང་ངི་ཌོག་ཊར་ཨམ་བེད་ཀར་རི་ཨེ་ཇུ་ཀེཊ་ཨོར་ག་ནའིཛ་དང་ཨེ་ཇི་ཊེཊ་དི་ཚིག་ཀུན་ཨི་ཏུས་སྐུལ་ལ་མཛད། ཨི་ཏུས་ལ་དྭགས་ཡོངས་སི་དགོན་པ་ཚོགས་འདུའི་ཁྲི་པ་དགེ་བཤེས་རུབ་བྱམས་པ། ཨན་ཇུ་མན་ཨི་མཱ་མིའི་ཁྲི་པ་ཨ་ཤ་རབ་ཨ་ལི་བར་ཆ། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་དང་ཧོ་ཟིང་ཀོལ་ནི་འཛིན་གྲྭ་12པའི་སློབ་གྲྭའི་སློབ་ཕྲུག་རིགས་ཀྱི་སང་གསུང་བཤད་མཛད། ཡང་སློབ་གྲྭ་སོ་སོའི་ཕྱོགས་ནེ་གར་རྩེ་གླུ་དབྱངས་སི་སྒྲིག་རིམ་གཟིགས་ར་ཕུལ། སློབ་ཕྲུག་ཀུན་ནི་བར་ལ་བཤད་པ་འདྲི་ཅེས་སི་སྒྲིག་རིམ་ཞིག་ཡང་གྲ་སྒྲིག་མཛད་དེ་འདུག་པིན། རླུང་འཕྲིན་ཁང་ནེ་སུ་ལེ་དེ་ཁ་ཕིའ་ང་དིས་ཀེ་སྒྲོལ་མ། ཡུལ་ལི་གཞན་ཁག་ཀུན་དང་ཙོགས་ལ་ལ་དྭགས་སི་ཡུལ་ཁག་སོ་སོའི་ནང་ངང་དེ་རིང་བཱ་བཱ་ས་ཧེབ་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་དུས་ཆེན་131པའི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་ཞུན་ཅིག་བཏང་ནོག། བྷ་ར་ཏི་ཡ་ཇ་ན་ཏཱ་པར་ཊི་ཁྲི་པ་ཕུན་ཚོགས་བསྟན་འཛིན་དབུ་བཞུགས་སི་ནང་ང་ཌོག་ཊར་བྷིམ་རའོ་ཨམ་བེད་ཀར་རི་འཁྲུངས་སྐར་དུས་ཆེན་131པ་དད་གུས་ཆེན་མོ་ཉམ་པོ་བརྩི་སྲུང་མཛད་དེ་ནོག། མཛད་སྒོའི་སྐབས་ནོ་མི་ནེ་ཊེཌ་སྤྱི་འཐུས་ཕུན་ཚོགས་ནོར་བུ། BJP་གླེ་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ། ཡུལ་ལི་ལྡ་ནི་ST་མོར་ཅའི་འཐུས་མི་རྒྱལ་ཕི་དབང་རྒྱལ། དྲུང་སྤྱི་ཌོག་ཊར་སྐལ་བཟང་རྡོ་རྗེ། བྷ་ར་ཏི་ཡ་ཇ་ན་ཏཱ་ཀི་སཱན་མོར་ཅའི་ཁྲི་པ་ཚེ་རིང་དངོས་གྲུབ། BJP་བུ་མོ་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར་དང་གཞོན་ནུ་ཡན་ལག་གི་ཁྲི་པ་འཕྲིན་ལས་ནོར་བུ་ཐེ་ཏེ་སྡེ་ལ་སན་པ་ཀུན་ཐུགས་ས་མཛད་དེ་ནོག། ཏེ་ན་ཙོགས་ལ་རྫོང་ངི་ཀོང་རེས་ཀ་མི་ཊི་ཁྲི་པ་གཞོན་པ་ཀེབ་ཊེན་བཀྲ་ཤིས་ཚེ་འཕེལ། ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་བུ་མོ་ཡན་ལག་གི་ཁྲི་པ་བསྟན་འཛིན་སྒྲོལ་དཀར། ཕེ་ཡང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་དང་ཀོང་རེས་གཞོན་ནུ་ཡན་ལག་གི་ཁག་ཁུར་པ་ཁྲི་པ་འཕྲིན་ལས་ནོར་བུ་ཀུན་ནིས་དེ་རིང་སྡེ་ཡིག་ཚང་ནང་ང་བྷ་རད་ར་ཏན་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་དུས་ཆེན་131པའི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་ཞུ་བ་མཛད་དེ་ནོག། ཏེ་ན་ཙོགས་ལ་ཨམ་ཨཱ་དམི་པར་ཊི་ཀན་ཝི་ནར་ཚེ་རིང་ཕུན་ཚོགས་གཙོས་པའི་སྡེ་ལ་སན་པ་ཀུན་ནིས་དེ་རིང་སྡེ་ཡིག་ཚང་ནང་ང་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་དུས་ཆེན་ནི་སྐབས་རྩ་ཁྲིམས་སི་མེས་པོའ་དད་གུས་ཞུ་བ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ཀུན་ནིས་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་དུས་ཆེན་ནི་སྐབས་དད་གུས་ཞུ་བ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་དབུ་བཞུགས་སི་ནང་ང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནགས་ཚོགས་དང་རི་སེམས་ཅན་ལས་ཁུངས་སི་ལས་སེར་ཀུན་ནི་གཟིགས་རྟོག་ལེན་ན་མཛད་དེ་ནོག། ཚོགས་པའི་ནང་ང་པྲིན་སི་པལ་སེ་ཀེ་ཊ་རི་ཌོག་ཊར་པ་ཝན་ཀོཊ་ཝལ། ནགས་ཚོགས་ལས་ཁུངས་སི་དཔོན་པོ་ཆེན་མོ་ས་ཇད་ཧུ་སེན་མུབ་ཏི། ཝའིལ་ཌ་ལའིཕ་ཝར་ཌན། ནགས་ཚོགས་ལས་ཁུངས་སི་དཔོན་པོ་དང་པོ་ལུ་ཤན་ཀོན་ཊྲོལ་བོརྜ་ཌི་དཔོན་པོ་ཀུན་ཐུགས་ས་མཛད་དེ་ནོག། ཚོགས་པའི་རིང་ལ་ནགས་ཚོགས་ལས་ཁུངས་སི་དཔོན་པོ་ཆེན་མོས་སྔོན་མ་State Board for Wildlife བི་ཚོགས་པའི་ནང་ང་ཐག་བཅད་ལེན་མཁན་མེལ་ད་ནི་ཀ་ལས་སེར་སྲུལ་མཁན་ཀུན་ནི་སྐོར་ཀུན་སྲིད་སྐྱོང་གཞོན་པ་ཤད་ད་མཛད་དེ་ནོག། ཨི་དུས་སྲིད་སྐྱོང་གཞོན་པས་ ལ་དྭགས་སི་ནང་ང་ཧྲང་ཀིར་དཀའ་ལས་གུན་སེལ་ཅེས་སི་ཕིའ་འབྲེལ་ཡོད་ལས་ཁུངས་ཚང་མ་ཅིག་སྐྱོད་དེ་ལས་ཚིར་དམ་པོ་ཉམ་པོ་ཧྲུལ་ཅེས་སི་དགོས་འདོམས་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་ཏུས་ལ་ཁོང་ངིས་ས་ཞིང་བད་གེད་དི་ཕིའ་བའི་ཨོ་ཌའི་ཇེས་ཊར་ཚུགས་ཅེས། ཧོ་ཊེལ་གུན་ནི་ནང་ང་བིང་ཁན་ནི་ཁྱིམ་ས་གུན་ཕང་ཅེས་སི་ཚིར་ཀ་ལ་བདེ་མོ་མཛད་ཅེས། སྟོན་ཐོག་དང་སྒོལ་ལྕང་ལག་ཚུགས་གུན་རི་དྭགས་དུད་འགྲོ་སེམས་ཅན་གུན་ནི་ཟ་མི་ཅུག་ཅེས་སི་ཕིའ་གྱང་སྐོར་དང་གཞན་བཟོ་ཐབས་གུན་བཀོལ་ཅེས། ཚོང་སྡེ་ཡན་ལག་ཕེ་ཁན་གུན་ནི་ཕིའ་ཚེར་ཏ་ལུ་ལུ་དང་སྒོལ་ལྕང་ལག་ཚུགས་གུན་ནི་ཡོང་སྒོ་སྤེལ་ཅེས་དང་ཧོམ་སི་ཊེ་དང་སྐྱེད་ཚལ་གུན་ལ་ཡར་རྒྱས་བཏང་ཅེས་སི་ཐོག་ག་འབྲེལ་ཡོད་ཁག་ཁུར་པ་དཔོན་པོ་གུན་ལ་བཀའ་སྤེལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཁ་ལ་ཙེ་རྫོང་ཁག་གི་གཟིགས་སྐོར་རི་དེ་རིང་ཞག་གསུམ་པའི་ཞག་ག་མདའ་བྱ་མ་ཧ་ནུ་གོང་མ་ཧ་ནུ་ཡོག་མ་ཧ་ནུ་ཐང་ཨ་ཅི་ན་ཐང་དང་སྐྱུར་བུ་ཅན་སྒམ་ཡུལ་གུན་ནི་གཟིགས་སྐོར་མཛད་དེ་གསར་བཞེངས་ཡར་རྒྱས་སི་ལས་ཚིར་གུན་དང་མི་མང་སི་དཀའ་ལས་འདོད་དོན་གུན་ལ་སན་ན་མཛད་དེ་ནོག། རྒྱ་གར་རང་དབང་ངི་ལོ་སྟོང་75པ་དང་འབྲེལ་ཏེ་གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་རླུང་འཕྲིན་ཁང་བརྒྱུད་དེ་ལ་དྭགས་སི་སྔ་ཐོག་དང་ཕི་ཐོག་གི་གནས་ཚུལ་ལི་ནང་ང་དྲི་བ་དྲིས་ལན་ནི་སྒྲིག་རིམ་ཞིག་གསན་ཅེས་ལ་ཕུལ་ཅིག་ཏང་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་དེ་རིང་ངི་དྲི་བ་བོ། རྒྱ་གར་རི་རྩ་ཁྲིམས་སི་ནང་ང་སེ་ཀུ་ལར་དང་སོ་ཤ་ལིསྟ་ཞུ་ཁན་ནི་ཚིག་གཉིས་སྐོར་སྟིང་ནེ་ཅུག་ག་མཛད་དེ་ནོག། འི་ཚིག་གཉིས་སྐོར་རྩ་ཁྲིམས་སི་བཟོ་སྐྱོར་བརྩམས་པ་དང་ནམ་ཚུགས་ག་མཛད་དེ་པིན། གསན་ཁན་མི་མང་གུན་ནི་འི་དྲི་བའི་ལན་གུན་དུན་ཞག་གཅིག་ཚུག་པ་གླེ་རླུང་འཕྲིན་ཁང་ངི་ཁ་བྱང་ངི་ཀ་ཀལ་ཉན་ཅེས་ཨིན་ནོག། ཡང་མ་ནེ་ཨི་མེལ་ཨའི་ཌི་rnuleh123@gmail.com མི་ཀ་ཀལ་ཉན་ཅེས་ཨིན་ནོག། ཏེ་ན་ཙོགས་ལ་ཨེབ་རེལ་ལི་ཚེས་6གི་ཞག་ག་དྲི་བ་མཛད་ཁན་ནི་དྲི་བའི་ལན་དྲང་པོ་སལ་ཁན་གུན་ནི་ཁྲོད་ནེ་རྒྱན་བཏང་སྟེ་སྐུ་ཞབས་ཕུན་ཚོགས་སྒྲོལ་མ་གསོལ་རས་ཐོབ་སྟེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་ཅིག་ཏང་ཨིན། ཨ་ཅི་ན་ཐང་སྒམ་ཡུལ་ལི་ནང་ང་དེ་རིང་ཅུ་ལི་མེ་ཏོག་དགའ་སྟོན་ནི་ཞག་གཉིས་པའི་མཛད་སྒོ་གྲ་སྒྲིག་མཛད་དེ་ནོག། འི་ཏུས་ལ་དྭགས་རང་སྐྱོང་ཚོགས་པའི་སོ་ནམ་མི་སྐོར་རི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོ་དང་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཨེས་ཨེས་པི་ལེ་པི་ཌི་ནི་ཏི་ཡ་དམིགས་བསལ་ལི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན་ཞུ་རུག། ཅུ་ལི་མེ་ཏོག་གི་དགའ་སྟོན་ནི་རིང་ལ་ཅུ་ལི་དང་རང་ཐོན་ནི་ལག་བཟོ་དང་འཐག་བཟོ་གུན་ནེ་གྲུབ་ཁན་ནི་ཅ་ལག་སྣ་ཚོགས་ཤིག་གི་འགྲེམས་སྟོན་དང་ལུགས་སྲོལ་ལི་གར་རྩེད་གླུ་དབྱངས་སི་སྒྲིག་རིམ་ཞིག་གང་གཟིགས་ར་ཕུལ་ཏེ་ནོག། ཨ་ཤོ་ཀ་མི་ཤན་ནི་དྲུང་ཆེ་བཀྲ་ཤིས་མུ་གྲུབ་དེ་རིང་གླེ་རཱཇ་ནི་ཝཱས་སི་ཀ་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ཐུག་ག་མཛད་དེ་ཨ་ཤོ་ཀ་མི་ཤན་ནི་ཕྱོགས་ནེ་ཨོལ་ཨིན་ཌི་ཡ་ཨིན་སི་ཊི་ཊུཊ་ཨོཕ་མེ་ཌི་ཀལ་སའེན་སི་ཨེམས་སི་ཌོག་ཊར་མཁས་པ་གུན་ནི་ཟུང་འབྲེལ་ལ་གླེ་དང་ཀར་གིལ་ལི་ནད་པ་གུན་ལ་ལྡི་ལི་ནང་ང་ཁམས་བདེ་སྨན་དཔྱད་སལ་ཅེས་སི་ནང་ང་རོགས་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་ཏུས་ལ་སྐུ་ཞབས་བཀྲ་ཤིས་མུ་གྲུབ་བིས་འི་ནལ་ཟེ་ཚེས་24ནེ་ཕར་ལ་གླེ་ཨེས་ཨེན་ཨེམ་སྨན་ཁང་ངི་ནང་ང་ལྡི་ལི་ཨེམས་སི་ཌོག་ཊར་མཁས་པ་གུན་ནིས་ཁམས་བདེ་ཀེམ་གྲ་སྒྲིག་མཛད་དེ་ནད་པ་ལྕིན་ཏེ་གུན་ལ་སྨན་དཔྱད་མཛད་ཅེས་ཨིན་ཁན་སྔོན་མ་ལོའི་ནང་ང་ཟངས་དཀར་ཡུལ་ལྗོངས་སི་ནང་ང་ཁམས་བདེ་སྨན་དཔྱད་དི་སྒྲིག་རིམ་གྲ་སྒྲིག་མཛད་ཁན་དང་ཡོང་ཅེས་ཤ་ནི་ཏུས་གུན་ནི་ནང་ང་བྱང་ཐང་ཡུལ་ལྗོངས་སི་སྒམ་ཡུལ་ཐག་རིང་གུན་ནི་ནང་ང་ཁམས་བདེ་ཀེམ་པའི་གྲ་སྒྲིག་མཛད་ཅེས་སི་ཐབས་ལྡིང་ཡོད་ཁན་ནི་སྐོར་གུན་སྲིད་སྐྱོང་གཞོན་པ་ཤད་ད་མཛད་དེ་ནོག། འི་ཏུས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རིས་ཨ་ཤོ་ཀ་མི་ཤན་ནི་ཕྱོགས་ནེ་ལ་དྭགས་པ་ནད་པ་གུན་ལ་ཨེམས་སི་ཌོག་ཊར་མཁས་པ་གུན་ནེ་སྨན་དཔྱད་མཛད་ཅེས་སི་ནང་ང་རོགས་མཛད་དེ་ཡོད་ཁན་བོ་སྟོད་ད་མཛད་དེ་ནོག། ཡང་ལ་དྭགས་དབུས་གཞུང་མངའ་སྡེའི་ཕྱོགས་ནེ་རོགས་ཙམ་ཐུབ་མཛད་ཅེས་སི་བློ་སྐྱེལ་སལ་ཏེ་ནོག། ཀར་གིལ་དང་ཟངས་དཀར་རི་བར་ཡུལ་ལི་ལྡན་ནི་གཞུང་ལམ་ཆེན་མོ་ཡར་རྒྱས་བཏང་ཅེས་དང་འབྲེལ་ཏེ་དཀའ་ལས་ཏོན་ས་གུན་ནི་སྐོར་ལ་གཟིགས་རྟོག་མཛད་ཅེས་ལ་PWD ཀ་མི་ཤ་ནར་སེ་ཀེ་ཊ་རི་ཨ་ཇིད་ཀུ་མར་ས་ཧི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་ནོག། བི་ཇེ་པི་ཡུ་ཊི་ལ་དྭགས་ཀྱི་བུད་མེད་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར་གཙོས་པའི་སྡེ་ཨེག་ཛེ་ཀེ་ཊིབ་འཐུས་མི་ཚང་མའི་ཕྱོགས་ནེ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་ཚེ་རིང་དབང་འདུས་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་ཅོ་མཛད་དེ་ནོག། ཡང་སྐུ་གཤེགས་སི་ནང་མི་གུན་དང་མཉམ་པོ་ཆ་ཚང་ཅོ་མཛད་དེ་ནོག། ཏེ་ན་ཙོགས་ལ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་ཚེ་རིང་དབང་འདུས་གྲོངས་ཤེས་པའི་ཀ་རང་སྐྱོང་ཚོགས་པའི་ནོ་མི་ནེ་ཊེཌ་སྤྱི་འཐུས་ཟུར་པ་གུ་ལམ་སའི་དི་ནི་ཐུགས་བརྩེ་སྐྱོ་མོ་ཅོ་མཛད་དེ་ནོག། ཡང་སྐུ་གཤེགས་སི་ནང་མི་གུན་ལ་སེམས་གསོ་ཅོ་མཛད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཏོན་ཀ་ས་ད་ཉེ་ཞ་རང་འགྲེལ་བཤད་ས་ན་མཛད།